ܫܟܕ ܡܢܘܚ ܢܦܫܘ ܦܛܪܝܪܟܘ ܝܥܩܘܒ ܐܝ ܥܕܬܬܐ ܓܐ ܡܠܟܘ ܠܓܡܝܬܘ. ܟܘܒܥܢܐ ܕܐܡܪܢܘܟ ܢܘ ܫܟܕܘܬܘܟ ܟܘܒܝܠܢ ܣܒܪܘ ܒܐܝ ܥܕܬܬܐ. ܐܝܢܐ ܩܕ ܚܕ ܡܝ ܗܝܡܢܘܬܝܕܗ، ܡܝ ܚܘܒܝܕܗ ܠܐܝ ܥܕܬܝܕܗ، ܠܐܘ ܥܡܝܕܗ، ܟܘܡܫܓܠ ܐܘܟܐ ܡܝ ܠܒܗ، ܐܚܢܢ ܟܘܡܚܝܣܝܢܐ ܐܢ ܢܘ ܥܕܬܬܐ ܓܐ ܡܠܟܘ ܣܬܐ. ܬܘܕܝ ܓܠܒܐ ܐܠܘܟ ܕܢܝܐܝܠ. ܕܬܪܝ، ܕܐܡܪܢܘܟ، ܠܐ ܓܠܒܐ ܡܫܓܘܠܝܬܘ ܥܠ ܐܘ ܦܛܪܝܪܟܘ ܥܠܐ ܚܣܝ ܒܐܝ ܕܝܟܬܬܘܪܝܐ. ܢܩܒ̈ܬܐ ܟܢܬܢ ܥܠ 100 ܣܬܐ ܟܣܝܡܝ ܕܝܟܬܬܘܪܝܐ ܒܐܝ ܥܕܬܐ. ܐܚܢܢ ܠܐ ܟܡܩܒܠܝܢܐ ܐܝ ܕܝܟܬܬܘܪܝܐ ܟܠܗ ܒܐܝ ܥܕܬܬܐ. ܠܐ ܡܣܝܕܢܐ ܐܘ ܦܛܪܝܪܟܘ، ܝܥܢܝ ܗܝܐ ܠܬܘ ܕܝܟܬܬܘܪ ܥܠ ܟܠܗ، ܟܠܗ ܟܘܕ ܥܕܬܘ، ܝܥܢܝ ܐܘ ܦܛܪܝܪܟܢܘ ܓܪܘܚܡ ܥܠ ܢܘܫ̈ܐ ܟܠܗ ܘܟܘܫܘܡܐ ܥܠ ܢܘܫ̈ܐ ܟܠܗ ܘܟܘܒܥܬܘܝܐ ܥܡ ܢܘܫ̈ܐ ܟܠܗ، ܘܠܐ ܡܚܣܝܐ، ܘܠܐ ܡܥܠ 100 ܣܬܐ ܟܡܩܒܠܝ ܕܝܟܬܬܘܪܝܐ. ܠܐ ܕܝܟܬܬܘܪܝܐ ܡܥܢܬܐ ܐܚܢܢ ܟܘܛܪܝܢܐ ܪܘܚܐ ܕܐܠܗܐ، ܟܘܣܝܡܝܢܐ ܒܪܘܚܐ ܕܐܘ ܣܛܢܐ. ܘܐܬܐ ܠܐ ܟܡܩܒܠܝܢܐ. ܕܬܪܝ، ܝܥܢܝ، ܠܐܙܡ ܕܝܕܥܬ، ܣܝܕܢܐ ܐܘ ܦܛܪܝܪܟܘ ܠܬܠܗ ܫܘܠܛܢܐ ܕܡܫܠܚ ܚܣܝܘ. ܐܬܐ ܠܐܙܡ ܕܝܕܥܬ ܠܗ. ܟܠܘܟܘ ܠܐܙܡ ܕܝܕܥܝܬܘ ܠܗ. ܒܣ ܣܝܕܢܐ ܐܘ ܦܛܪܝܪܟܘ ܥܡ ܐܘ ܣܘܢܗܕܘܣ ܩܘܕܪ ܕܣܝܡ ܟܠ ܡܕܝ. ܗܢܐ ܐܘ ܩܢܘܢ ܕܐܝ ܥܕܬܐ ܝܘ. ܠܐ ܚܫܒܝܬܘ ܐܢܘ ܚܕ ܗܪܟܐ ܒܐܝ ܥܕܬܬܐ، ܝܥܢܝ ܪܚܘܩܐ ܝܘ ܡܘ ܩܢܘܢܐ. ܟܠܝܢܐ ܠܐ ܬܚܬ ܡܘ ܩܢܘܢܐ. ܒܣ ܟܝ ܕܪܒܘܢܐ، ܠܐܙܡ ܦܗܡܝܬܘ ܠܗ. ܐܘ ܚܣܝܘ ܐܝܢܐ ܩܕ ܩܘܕܪ ܡܟܠܐ ܩܫܘ، ܐܘ ܦܛܪܝܪܟܘ ܥܡ ܐܘ ܣܘܢܗܕܘܣ ܩܘܕܪ ܡܟܠܐ ܚܣܝܘ. ܐܝܢܐ ܩܕ ܐܘ ܚܣܝܘ ܡܫܠܚ ܩܫܘ، ܐܘ ܦܛܪܝܪܟܘ ܐܚܣܝܘ ܒܘܣܪܐ ܩܘܕܪ ܡܫܠܚ ܚܣܝܘ، ܡܕܥܪܝ ܠܗ ܠܕܪܓܐ ܕܕܝܪܘܝܘܬܐ ܐܘ ܠܐ ܥܠ 100 ܣܬܐ. ܒܣ ܟܠ ܡܕܝ ܟܬܠܗ ܬܚܘܡܐ ܘܟܬܠܗ ܩܢܘܢܐ. ܒܬܪ ܐܢܘ ܥܡܘܟ، ܝܥܢܝ، ܟܘܢܛܪܝܢܐ ܓܠܒܐ ܡܕܘܢܝ ܡܝ ܥܠܝܡܘܬܐ ܒܐܝ ܥܕܬܝܕܢ. ܠܐ ܚܫܒܝܬܘ ܐܢܘ ܐܕܝܘܡ ܡܝ ܥܠܝܡܘܬܐ ܠܐ ܪܘܠܝܘ. ܠܝܬ ܚܕ ܩܘܕܪ ܣܘܟܪ ܐܝ ܥܕܬܐ، ܐܘ ܬܪܥܐ ܕܐܝ ܥܕܬܐ، ܩܘ ܡܝ ܥܠܝܡܘܬܐ ܘܩܘ ܡܐ ܡܗܝܡܢ̈ܐ. ܠܝܬ ܚܕ. ܠܐ ܦܛܪܝܪܟܘ، ܠܐ ܚܣܝܘ، ܠܐ ܟܗܢܐ، ܠܐ ܢܘܫ̈ܐ. ܣܝܕܢܐ، ܫܒܩܘܢܐ ܡܟܠܢ ܠܚܠܟܐ ܥܘܕܝܢܐ ܩܕ ܓܡܟܠܝܬܘ، ܗܬܘ ܟܕ ܚܣܝܘ ܥܠܝܘ ܟܗܢܐ. ܝܥܢܝ ܩܕܝܫܘܬܐ ܕܐܘ ܦܛܪܝܪܟܘ ܠܐ ܟܘܦܪ، ܐܝܢܐ ܩܕ ܟܘܠܗ ܟܗܢܐ ܠܬܘ ܣܟܘܪܐ ܕܥܕܬܐ؟ ܐܝ، ܠܝܬ ܣܒܒܐ؟ ܠܝܬ ܥܠܬܐ؟ ܐܟܝܕ. ܐܟܝܕ، ܕܠܐ ܥܠܬܐ ܠܐ ܟܘܒܐ. ܒܣ ܩܝܠܓ ܡܫܪܘܝ ܗܢܝ ܡܝܩ ܡܘ ܬܟܠܝܘ؟ ܗܢܐ ܦܘܕܐ ܕܐܝ ܡܕܒܪܢܘܬܐ ܝܘ. ܗܢܐ ܦܘܕܐ ܕܐܝ ܡܕܒܪܢܘܬܐ ܝܘ. ܠܬܝܘ ܕܐ ܩܢܘܢܐ ܕܥܕܬܐ. ܕܡܝܢܐ ܡܬܠܐ ܩܝܠܓ ܡܥܕܠ ܪܘܚܐ ܐܢܘ ܐܕܝܘܡ ܟܬܠܝ ܩܛܪܐ ܥܡܘܟ. ܢܥܡ. ܡܝܩܡ ܕܣܝܡܢܘ، ܡܝܩܡ ܕܡܘܝܕܘ ܐܦܣܩܘܢܐ ܝܘܬܘܢܘ ܥܡܘܟ. ܗܬܐ ܡܕܒܪܢܘܬܐ ܝܘ. ܢܥܡ. ܒܣ ܐܝܢܐ ܩܕ ܐܢܘ ܠܬܠܝ ܚܝܘܪܬܘ ܒܐܝ ܡܕܒܪܢܘܬܐ، ܡܥܢܬܐ ܠܐܙܡ ܗܬ ܡܫܓܘܠܬ ܥܠ ܐܝ ܥܕܬܐ، ܡܫܓܘܠܬ ܥܠ ܩܢܘܢܐ ܕܐܝ ܥܕܬܐ. ܐܘ ܙܠܡܐ ܝܘ ܝܥܢܝ، ܐܘ ܡܣܐܘܠ ܝܘ. ܚܣܝܘ ܕܘ ܡܢܬܘܐ. ܗܘܐ ܝܘ ܕܟܘܣܘܝܡ ܩܛܪܐ ܠܪܘܚܐ ܘܠܐ ܠܢܘܫ̈ܐ ܣܬܐ. ܦܐ ܐܢܘ ܠܐ ܟܡܩܒܠܢܘ ܚܕ ܕܐܡܪܢܘ ܐܝ ܥܕܬܐ ܝܘ ܕܟܘܣܝܡܘ. ܠܐ، ܠܐ، ܐܘ ܒܪܢܫܐ ܟܘܣܝܡ. ܦܐ ܐܚܢܢ ܠܬܢܐ ܥܡ ܗܘ ܕܟܘܣܝܡ ܗܘܟܐ. ܝܥܢܝ ܐܢܘ ܚܕ ܡܢܝ ܕܟܘܡܪܢܘܟ، ܠܬܢܘ ܥܡ ܚܕ ܒܪܢܫܐ، ܠܐ ܩܘܕܪ ܡܕܒܪ ܪܘܚܐ ܥܡ ܐܝ ܡܪܥܝܬܐ، ܐܘ ܥܡ ܐܝ ܪܘܥܝܬܐ، ܐܘ ܥܡ ܟܗܢܐ، ܘܡܘܝܕ ܐܦܣܩܘܢܐ ܕܠܐ ܡܫܓܠ ܥܡܝܗ. ܝܥܢܝ ܡܝܩܡ ܫܘܛܐ ܚܕ ܦܬܚ ܠܗ ܡܢܘܐ ܕܐܡܪ ܠܢ، ܒܠܟܐ ܐܣܝܘ ܐܚܘ ܐܡܪ ܠܗ، ܐܢܘ ܐܝ ܕܪܒܐ ܠܐ ܟܫܡܥܝܬܘ ܘܓܒܘ ܐܚܪܢܐ ܟܘܡܘܝܕ ܐܦܣܩܘܢܐ. ܦܘܕܐ. ܢܥܡ. ܦܘܕܐ. ܠܬܝܘ ܟܝܢܘܬܐ ܕܐܠܗܐ. ܢܥܡ. ܐܚܢܢ ܠܐܙܡ، ܐܝܢܐ ܩܛܪܐ ܥܡ ܚܕܘܕܐ، ܠܐܙܡ ܡܫܡܥܝܢܐ ܚܕܘܕܐ. ܬܘܕܝ ܣܝܕܢܐ، ܓܝܪ ܦܘܢܘܝܐ ܥܠܐ ܐܓܪܬܐ، ܡܠܐ ܐܓܪܬܐ ܕܟܘܡܟܬܒܝ، ܘܒܬܪ ܣܬܐ ܡܪܘܝ ܠܗ ܥܠ ܐܝ ܥܕܬܐ. ܥܠܐ ܐܓܪܬܐ ܡܘ ܟܡܐ ܣܝܕܢܐ؟ ܡܢ ܐܓܪܬܐ؟ ܕܐܡܪ ܠܗ ܟܘܡܟܬܒ ܐܓܪܬܐ ܡܝ ܚܣܝܘܬܐ، ܨܒܝܢܐ ܕܠܐ ܨܒܝܢܐ، ܕܟܙܝܗܢ ܥܠܡܐ ܕܟܘܟܬܒܝ ܒܐܝ ܩܕܝܫܘܬܐ ܕܐܘ ܦܛܪܝܪܟܘ ܐܓܪܬܐ. ܠܐܙܡ ܫܝܠܝ ܐܢܘ ܫܐܢ ܠܐ ܟܘܕܢܐ. ܝܥܢܝ ܟܝܬܘ ܢܘܫ̈ܐ ܓܡܫܕܪܝ ܐܓܪܬܐ ܠܣܝܕܢܐ ܦܛܪܝܪܟܘ ܓܡܫܕܪ ܗܘܟܐ ܡܕܝ؟ ܟܙܝܢ ܣܝܕܐ ܟܘܛܪܒܝ ܡܢܗ ܐܓܪܬܐ ܘܟܘܟܬܒܐ ܘܟܘܒܠܐ. ܗܘܟܐ ܕܠܐ ܪܢܝܘ، ܕܠܐ ܚܝܘܪܬܘ، ܕܠܐ ܠܐ ܟܘܕܢܐ. ܒܣ ܡܝܩܪܐ ܕܘ، ܐܝ ܟܘܒܐ ܗܘܟܐ ܫܓܠܝ ܒܥܕܬܬܐ؟ ܝܥܢܝ ܟܘܒܐ ܐܢܘ ܦܛܪܝܪܟܘ ܕܟܘܬܒ مكتوب ܕܠܐ ܝܕܥ ܡܢܝ ܡܣܐܠܐ؟ ܠܐ ܟܘܒܐ، ܗܘܟܐ ܒܕܘ ܠܐ ܟܡܩܒܠܝܢܐ ܒܥܕܬܬܐ. ܬܘܕܝ ܣܓܝ ܣܝܕܢܐ، ܬܠܦܘܢܐ ܟܕ ܐܡܪ ܠܢ ܗܘ ܓܡܝܕܝܢܐ ܘܟܘܛܠܒܝܢܐ ܫܒܩܘܢܐ ܡܢܟܘ ܕܘܬܝܢܐ ܠܨܦܘܬܐ ܕܟܬܝܘ ܒܫܪܘܠܘ ܓܠܒܐ ܐܕܝܘܡ ܕܟܘܕܥܢܐ ܕܗܘܝ ܠܘܟ ܬܥܒܐ ܐܝܒܐ ܘܐܝܬܘܝܘܬܐ ܣܓܝܘܬܐ ܐܝ ܨܦܘܬܐ ܕܦܕܪܒܘܢ. ܠܐܝ ܟܘܡܛܝܬܘ ܣܝܕܢܐ؟ ܝܥܢܝ، ܐܢܘ ܫܝ ܕܐܠܡܢܝܐ ܟܘܕܥܝ ܦܕܪܒܘܢ ܗܢܝ 11 ܫܢ̈ܐ ܟܬܘܐ.